ཡེ་ཤུ་དགུང་ལོ་30་ལོན་ན་དང་ཁོང་རང་ཕྱག་ལས་མཛད་ཅེས་གོ་ཚུགས་མཛད། ཁོང་ངི་ཡོར་དན་ནེ་ཏན་པའེ་ཐུགས་ཉིད་ནམས་ཏེ་འབྲོག་སྟོང་ང་སྐྱོད། ཏེ་རུ་རྡུད་དི་མཚན་ཉིན་40་ཚོལ་ཏེ་ནང་བོརས། ཏེ་ཏུས་ཁོང་ངི་དོན་ཏང་ཅང་མ་ནམས། ཡང་རྡུད་དེས་ཁོང་ང་ཞུས། གལ་ཏེ་ཁྱོ་རང་དཀོན་མཆོག་གི་སྲས་ཨིན་ན་འི་རྡོ་གུན་ཏ་ཡི་ཡ་གྱུར་ཅུག། འི་ཟུག་བྲིས་ཏེ་དུག། མི་ཟན་ཅིག་པོའེ་ཀ་མན་པ་དཀོན་མཆོག་གི་སྐད་ཀ་ནེ་འཚོ་ཐུབ་བ་ནོག། རྡུད་དེ་ཁོང་རི་ཐོན་པོ་ཞིག་གི་ཀ་ཁྲིད་དེ་ཁྱེརས། ཡང་འཛམ་བུ་གླིང་གང་པོ་ཁོང་ང་སྟན། ངས་འི་ཝང་ཆ་དང་ནོར་ཚང་མ་ཉེ་རང་ང་ཏང་ཨིན། འི་ཚང་མ་ངའེ་ཝང་ངི་ནང་ང་ཡོད། ང་སུ་ཞིག་ག་ཐད་ནའང་ཏེ་བོ་ཏང་ཨིན། གལ་ཏེ་ང་ཅོལ་ན་འི་ཚང་མ་ཉེ་རང་ང་གྱུར་ཨིན། བྲིས་ཏེ་དུག། ཁྱོ་ཞ་རང་ངི་དཀོན་མཆོག་ཅིག་པོ་མ་གཏོགས་ཡང་སུ་ཞིག་གའང་ཕྱག་ཕུལ་མི་ཉན། ཡང་རྡུད་དེ་ཁོང་ཡེ་རུ་ཤ་ལེམ་མི་ཆོས་ཁང་ཞིག་གི་སྟེང་ཐོག་ག་ཁྲིད་དེ་ཁྱེརས། གལ་ཏེ་ཉེ་རང་དཀོན་མཆོག་གི་སྲས་ཨིན་ན་འི་སྒོའེ་ཀ་ནེ་ཡོག་ག་ཆོངས། ཅི་ཟང་ནང་ང་བྲིས་ཁན་ནི་ནང་བཞིན་ལ་དཀོན་མཆོག་གི་ཕོ་ཉ་ཁལ་ཏེ་ཉེ་རང་སྐྱོབ་ཨིན། ཡང་སྐྱར་བྲིས་ཁན་ནི་ནང་བཞིན་ལ་ཁོང་ངི་ཕྱག་ཐམས་ཏེ་ཉེ་རང་སའེ་ཀ་བུད་མི་ཅུག། ནང་བཞིན། ཁྱོ་ཞའེ་རང་ངི་གཙོ་བོ་དཀོན་མཆོག་ག་ཚོད་ལྟ་མ་ཅོ། ཡང་ཁོང་ན་ཙ་རེད་ལ་སྐྱོད། ཀ་རུ་ཁོང་ཟན་ཏེན་པིན། བུ་མོ། ཧ་ལེ། ཡང་ཁོང་ཚིར་ནང་བཞིན་ཤ་བད་དི་ཞག་ག་ཆོས་ཁང་ང་སྐྱོད། ཀ་རུ་ཁོང་ང་ཡེ་ཤ་ཡཱའི་ལུང་སྟོན་པའེ་ཀ་ཀློག་ཅེས་ལ་ཞུས། དཀོན་མཆོག་གི་ཐུགས་ཉིད་ངའེ་ཀ་བབས། ཡང་ང་དབུལ་ཕོངས་གུན་ལ་ཕྲིན་བཟང་སྤེལ་ལ་ཀལ་ལ་ཛདས། ཁོང་ངི་ང་བཙོན་པ་གུན་ཐར་ཅུག་ཅེས་ཡང་ལོང་བ་གུན་ལ་ཐོང་ཅུག་ཅེས་ལ་ཀལ་ལ་ཛདས། དབུལ་ཕོངས་གུན་ལ་ལམ་སྟན་ཅེས་སི་ཕིའ། ཏ་ཏེ་ཏུས་པོ་ལེབས་ཏེ་ཨིན་ནོག། དཀོན་མཆོག་གི་རང་ངི་མི་རྒྱུད་གུན་སྐྱོབ་པ་ཛད་ཅེས་སི། ཁོང་གྱལ་ལ་མོལས། དེ་རིང་ཏམ་པའེ་ཀའི་འི་ཚིག་པོ་དྲན་དྲའ་གྲུབ་སྟེ་ནོག། ཀ་ཟུག་ངས་དག་ས་སིལས། ཕྲིན་བཟང་གྲུབ་སྟེ་ཨིན་ཁན་བོ། ཨིན་ནའང་མ་ཤི་ཀ་ཅིག་པོའེ་ཀ་ཆད་པོ་དྲན་དྲའ་གྲུབ་ཐུབ་ཨིན། ང་ཞའེ་ཀ་ཟུག་ཧ་གོ་ཨིན། ཁྱོ་ཞའེ་ཐེ་ཚོམ་མེད་པ་ངའི་ཏང་སྤེའོ་དྲིན། བ་མན་པ་གུན་རང་ང་མན་ཆད་ཅོས། ཁྱོ་ཞའེ་འི་བོའང་དྲིན། རང་ཡུལ་ལ་ཏེ་ལས་གུན་ཅོས་ཀ་ཟུག་ངས་ཚོར་ཅེས་ལ་ཀ་ཕར་ན་ཧུམ་མི་ན་ཅོས་པིན། ཁྱོ་ཞའ་འི་བོའང་ཟེར་རད། ལུང་སྟོན་པ་ཞིག་ག་རང་ཡུལ་ལ་རྩི་བ་མ་ནེ་ཐོབ་བ་མ་ནོག། འི་ཚིག་གུན་ནི་ཡེ་ཤུའི་རང་དང་རང་མ་ཤི་ཀ་ཨིན་ཁན་བོ་སྔོན་ཅུག། དཀོན་མཆོག་གི་དམ་མ་ཛད་ཁན་ནི་མི་རིགས་གུན་སྐྱོབ་ཅེས་ལ་ཀལ་ལ་ཛད་དེ་ཨིན་པིན། ཨིན་ནའང་ཡ་ཧུ་དཱ་པ་ཚང་མས་ཁོང་མ་ཤི་ཀ་ཨིན་ཁན་བོ་ངོས་འཛིན་མ་ཅོས། ཏེ་ནེ་ཁོང་རིའི་ཟུར་ནེ་ཡང་ང་ཏང་ཅེས་སི་ཐབས་ཅོས། ཨིན་ནའང་ཁོང་མི་ཚོགས་སི་དཀྱིལ་ནེ་བིང་ཡང་ཁོང་རང་ལམ་གྱུད་དེ་སྐྱོད། ཏེ་ནེ་ག་ལིལ་ལི་གྲོང་ཁྱེར་ཀ་ཕར་ན་ཧུམ་མ་ལེབས། ཏེ་ཏུས་ལ་ཡུལ་གང་པོའེ་ནང་ང་རོ་མའེ་ཝང་ཤུལ་ལ་ཏེན། ཡང་མི་མང་གུན་ནི་འི་མི་འོས་པའེ་ཝང་ཤུལ་ནེ་ཐར་ཅེས་སི་ཕིའ་མ་ཤི་ཀ་སྐྱོད་ཅེས་སི་མ་རེ་བ་ཆེན་མོ་ཡོད་པིན། ཁྱོ་རང་ང་ཞི་བདེ་ཐོབ་ཤིག། ཉེ་རང་སོ་ལེ། ང་གྲུ་གཟིངས་ནང་ཁུར་རིན་ན་ཤི་མོན། སྐྱོད་ད་ཟེར། ཁོང་ང་དང་ཕངས་ཏེ་སྐྱོད་ཅེས་ས་མ་ནོག་ག། ཚོ་ང་ཞ་མོལ་ལ་ཛད། མོལ་ལ་ཛད། ང་ཞ་མོལ་ལ་ཛད་དང་ལེ། ཡེ་ཤུ་ལེ་ང་ཞ་སྲུང་ང་ཛད། སྔོན་མེ་ཏུས་ཤིག་ག་མི་ཉིས་ཆོས་ཁང་ནང་སྨོན་ལམ་ཞུ་སོང་ཀྱག། ཅིག་ཆོས་པ་ཞིག་དང་ཡང་ཅིག་ཕར་ལེན་པ་ཞིག་ཨིན་ཀྱག། ཏེ་ཕ་རུ་ཤི་པ་ལངས་ཏེ་དཀོན་མཆོག་ག་ཨི་ཟུག་སྨོན་ལམ་ཞུས། དཀོན་མཆོག་མཁྱེན། ངས་ཉེ་རང་ཐུགས་རྗེ་ཆེ་ཞུའད། ང་ཞན་གུན་ཙོགས་ལ་ཆོས་མེད་ནག་ཅན་དང་སྤྱོད་ངན་ཅན་མན། ངས་ཉེ་རང་ཐུགས་རྗེ་ཆེ་ཞུའད། ང་ཡང་འི་ཕར་ལེན་པ་ཙོགས་སང་མན། ངས་དུན་ཞག་གི་ནང་ཞག་ཉིས་ཉེ་རང་སྲུང་ངད། རང་ངི་ཡོང་སྒོའི་ནང་ནེ་བཅུ་ཁག་པོ་ཉེ་རང་ང་ཕུལ་ལད། ཡང་ཕར་ལེན་པ་བོ་ཐག་རིང་ང་དུག་སྟེ་མགོའང་མ་སྟག་ག་ནམ་མཁའང་མ་ལྟ། ཨིན་ནའང་བྲང་རྡུང་ཏང་ཅིག་ཨི་ཟུག་ཞུས། དཀོན་མཆོག་མཁྱེན། ང་སྡིག་ཅན་ཨིན། བཤགས་པ་སལ། ངས་ཁྱོ་ཞ་ཟེར་རད། དཀོན་མཆོག་གི་སྐུ་མདུན་ལ་འི་ཕ་རུ་ཤི་པའེ་སང་ཕར་ལེན་པ་བོ་ཞི་བདེ་དང་ཉམ་པོ་ཁང་པ་སོང་། ཅིའ་ཟེར་ན་སུ་ཞིག་རང་དང་རང་སྤར་ན་ཏེ་བོ་བབས་ཨིན། ཡང་སུ་ཞིག་རང་དང་རང་ཕབ་ན་ཏེ་བོ་སྤར་ཨིན། རང་ངི་གྲུ་གཟིངས་པོ་ཨ་ཟམ་ཆུ་ལྡིང་ཤན་ནི་ནང་ཁྱེར། ཡང་ཁྱོ་རང་དང་གྲོད་པ་གུན་ནི་ཉ་ཟུམ་མ་ལ་ཉ་དོལ་ཕོང་། གཙོ་བོ་ལེ། ང་ཞའི་མཚན་གང་འི་ལས་པོ་ཅོས་པིན། ཨིན་ནའང་ཉ་ཅིག་ཡང་མ་ཁར། གལ་ཏེ་ཉེ་རང་ཏེ་ཟུག་མོལ་ན། ང་ཞའི་ཡང་ལན་ཅིག་སྟེར། ཇེམས། ཡོ་ཧ་ནན། ཇེམས། ཡོ་ཧ་ནན། ཡོག་པ་ཡོང་ཞིག། ང་ཞ་རོགས་ཅོ་ཡོང་། ཅི་གྱོགས་རོགས་ཅོ་ཡོང་། ང་ཞ་ཡོང་ཉན་ཅེས་མེད་རག། ང་ཞའི་ལག་པ་སྡོམ་སྟེ་ཡོད། འི་ཙམ་ཞིག་འགྲིག་སྟེ་ནོག། ད་འགྲིག་སྟེ་ནོག། གཙོ་བོ་ལེ། ཐག་རིང་ང་སྐྱོད་ད་ཛད། ང་རང་སྡིག་ཅན་མི་ཞིག་ཨིན། ཁྱོ་རང་འཇིགས་མ་འཇིགས། ད་ཁྱོ་རང་མི་གུན་ངའེ་ཕྱོགས་ལ་སྒུག་ཨིན།